ମୋବାଇଲ ଟି କାଣା ବାଜୁଛେ। ଏ ଭରା। ଆବେ, ହଁ, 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 ଆବାଜ ଆସୁଛେ, ଭରା। ହଁ, ହଁ, ଆସୁଛେ, ଆସୁଛେ, ଆସୁଛେ। ଏ ଭରା। ନାଇଁ, ନାଇଁ, ମୋର୍ କାନ୍ ବଢ଼ିଆ ଅଛି, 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 ଅଛି। ଆବେ, ଏ ଭରା, ମୁଇଁ ଆ। ତୁଇ ଏ? ମୁଇଁ ଏ। ମୁଇଁ ହେତ୍କି ବେଲୁ ନି ମୋବାଇଲ ଏ ବୋଲୁଥିଲି। ଆରେ, ମୁଇଁ ଏ ୟାର। ଓ, ତୁଇ ଏ, କହ। ଖେତ ବାଟ ବୁଲି ଯିମୁ ବୋଲଛେଁ। ଆମଜାରି। ଆରେ ଖେତ ବାଟ ଗୋ ମୋର୍ ବୁଆ, ଆମଜାରି କାଁଟା ବୁଝଲ ନାଇଁ? ଖେତ ବାଟ ଯିମୁ, ଖେତ ବାଟ। ଆମଜାରି ବୋଲଛୁ ତ? ଏତ୍କି ବେଲେ ଗୁଟେ ଯିବୁ କାରେ ବେଟା? ଆମଝାରି ଗୁଟେ, ତୁଇ ଗୁଟେ ଆମଝରା, ଆମ ଖିଆ ତକେ ଲାଗୁଛେ ଯେ ଇଟା। ଏ ମୋର୍ ବୁଆ, ଖେତ ବାଟ ଯିମୁ ଗୋ ବୁଆ। ନି ହେଇପାରେ, ଆମଝାରି, ମୋର୍ ଗୋଡ଼ ଧରଲେ ତ ଆମ ଖେତ ନି ଯାଏ ନା ମୁଇଁ। ମୋର୍ ଘାଟିଓ, ଏ ବଏରା, କଥା କେ କଲିଆ କରି ଦଉଛୁ ରେ ବଏରା, ମୁଇଁ ତୋର୍ ଗୋଡ଼ କାଁ ଧରମି? ଖେତ ବାଟ ଯିମୁ, ଖେତ ବାଟ। ଓହୋ, ହେନ୍ତି ହେ। ହଏ, ଖେତ ବାଟ ଯିମୁ। ଆମ୍ ନି ଖାହାତ। ତୋର୍ ଘାଟିଓ। ଆରେ ବଏରା, ଖେତ ବାଟ କେ ଯିମୁ, ଖେତ ବାଟ। ଆମ୍ ଝରି। କାଁ କିରକିର ଅଛୁ ରେ ଏନ୍ତି କରି? ନି ରୋଡ଼ବାର ରେ, ୟା। ହଁ। ଖେତ ବାଟ ଯିମୁ, ଖେତ ବାଟ, ଖେତ, ଖେତ। ହାତି କିରୋସିନି ଦେ ବୋ, କିରୋସିନି ଦେ, ନେଇ କାମ ଦିଏ। ଦିଥିନି ତେଲ, ନଡ଼ିଆ ତେଲ ତ। ହଏ, ନଡ଼ିଆ, କିରୋସିନି ଦେବୁ, କିରୋସିନି। ଆରେ ବଏରା, ଖେତ କେ ଯିମୁ ବୋଲଛେଁ, ଖେତ କେ। ନି ହେ, ମୋର୍ ଗୋଡ଼ ଧରଲେ, ଗୋଡ଼ ଧରି କରି ପାତ୍ ତଲେ ପଡ଼ଲେ କି ନି ଯେ ମୁଇଁ? ମୋର୍ ଘାଟି, ତୋର୍ ଗୋଡ଼ କାଁ ଧରତି ଗା ବୁଆ? ଆରେ ଖେତ କେ ଯିମୁ, ଖେତ କେ। ତୁଇ ବି କହୁଛୁ ନା? କାଁଟା ବୁଝଲା ନା? ମୋର୍ ଗୋଡ଼ ସୁନ୍ଦର ଦିଶସି ରେ। ମୋର୍ ଘାଟି। ଆରେ ତୋର୍ ଗୋଡ଼। ତୁଇ ବି କହୁଛୁ ନା? କିସ୍ମତର କଥା ରେ, ତୋର୍ ଗୋଡ଼। ହଁ, ମୁଇଁ ଛୋଟା ହେନି ଯେ ତୋକେ ଦିଶଲା। ଆର୍ ତୋର୍ ଗୋଡ଼ ସୁନ୍ଦର ଅଛେ ନା? ହଏ, ଦେଖ, ଦେଖ। ହଁ। ତୋକେ ରେ, ବଏରା, କୁକୁରା ବାଗି ମୁରକୁଟି ଦେତି। ହଏ ରେ, ଖେତ କେ ଯିମୁ ବଏନି ଯେ ଗୋଡ଼ ଧରା କଥା କହେଲୁ, ସୁନ୍ଦର କଥା କହେଲୁ, ମୋକେ ଛୋଟା ବୋଲିଦେଲୁ, ତୁଇ କମ୍ ବଏରା ହେ? ନି, ନି, ତୁଇ କମ୍ ବଏରା ହେ? ତୁଇ କାଁ କିରକୁର ଅଛୁ ରେ ହେନ୍ତି କରି? ଆରେ ୟାର, ଖେତ କେ ଯିମୁ ବୋଲଛେଁ, ଖେତ କେ, ଖେତ। ଓହୋ, ତୁଇ ହେନ୍ତି ବୋଲଛୁ? ବୁଝଲୁ ତ? ଓଏ। ପୁରା ବୁଝିଛୁ ତ? ନାଇଁ, ଖେତ ଯିମୁ ବୋଲଛୁ ତ? ହଁ। ହଁ? ହଁ। ହେତ୍କି ବେଲୁ ନି କହତୁ ନା ୟାର। ବାଃ। ତମେ ଜୁହାର ଗୋ ବୁଆ। ତୁଇ କହବାର କଥା ନା ୟାର। ଚାଲ୍ ଗୋ ବୁଆ, ବୁଝନି ନା। ତୁଇ ଏନର ତେନର କଥା କରି କରି ମୋର୍ ମାଥା ଗରମ କରିଦେସୁ। ବୁଆ ଗୋ, ତୋର ମାଥା ଗରମ। ମାଥା କେ ଗରମ କରିଦେସୁ ତୁଇ। ଇଏ ଦେ, ଦେ, ବୁଆ, ତାର ମାଥା ଗରମ। ଚାଲ୍ ଗୋ ବୁଆ, ଚାଲ୍ ସେ, ତୁଇ ଚାଲ୍। ଚାଲ୍, ଆଗେ ଆଗେ ଚାଲ୍, ଝଟଲେ ହେଇ କରି। ହେ ବାଟେ ଛାବଡ଼େ ହେଇଯିବୁ। ଯା ତ, ବଏରା କେ ଜାନୋ କି? ବଏରା କେ ଜାନୋ କି ଘୁଡ଼ା କେ ଜାନୋ? ଘୁଡ଼ାର କାନେ ପୁରାନ ଗେଲେ ହେଲେ ଶୁନବା। ଖେତ କେ ଯିମୁ ବେଲା କେ ଶଳା ଆମ୍ ଝାରି ନଉଛେ ମକେ। ତୁଇ କୁରକୁରୁଛୁ କି ନି? ନେ, ନେ ଗାନା। ମୁଇଁ ଶୁନୁଛେଁ, ମୁଇଁ ଶୁନୁଛେଁ। ଗାନା କହୁଛେଁ ବୋ, ତୋକେ କାଁ କୁରକୁରମି ବୁଆ? ତୁଇ ଜାନସୁ କି ନି? ହଁ। ଯେ ମୋକେ ଏନର ତେନର କଥା କହଲେ ଜାନୁଛୁ ତ ମୁଇଁ କେନ୍ତା ଲୋକ୍ ଏ ଯେ। ହଁ। ମୋର୍ ମାଥା ଗରମ ହେଇଯାଏସି। ଏ ବୁଆ, ଜୁହାର ଗୋ ବୁଆ, ତୋର ମାଥା ଗରମ। ହେସି କି ନି? ହେସି ବୁଆ, ହେସି। ତୁଇ ଜାନଛୁ କି ନି? ହଁ, ହଁ, ହଁ। ଏ କାଁ ବୋଲୁଛୁ ଯେ ରେ, ମୋର୍ ବି ଥାପ୍ ନି ପାଇବାର, ମୁଇଁ କହଲା ମାଡ଼େ କହି ନଉଛେଁ। ଆର୍ ଶଳା ତୋକେ କହି କହି ମୋର୍ ମୁଡ୍ ଗରମ ହେଇଯାଉଛେ, ବୁଝଲୁ? ଆର୍ କାଁ ବେଲୁ ରେ? ନା, ଗାନା କହୁଛେଁ, ଗାନା। ଡିଙ୍ଗ, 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 ଡିଙ୍ଗ। ବୁଆ ଗୋ, ଇତାର ଥାପ୍ ଦେଖ ରେ, ଚାଲି ନି ପାରବାର ସେ ଗାନା କହୁଛେ ପରେ। ବୁଆ ଗୋ। ଗାନା କହୁଛେ କି ବେଲ ଦଉଛେ ଯେ ବୁଝୁଛେ ନା ମୁଇଁ। ଜାନଲୁ। କାଁ ବୋଲୁଛୁ ରେ ସେଟା? ହିନ୍ଦୀ ଗାନା କହୁଛେ ରେ। ହାଁ? ତୋର ମୁଡ୍ ବୋଲୁଛେ। କିରା ହେବା ତୋକେ ରେ? ବୁଝଲୁ? ଶଳା ବଏରା ଆନ୍ କହେଲେ କାନ୍ ବୁଝୁଛେ, ଆର୍ କାଁ ବୋଲଛୁ ରେ ବୋଲଛୁ, କହେଲେ ଶୁନବା ହେଲେ। ମୋର୍ କାଁ କହଲୁ? କିଛି ନାଇଁ। ଓ, ଇ ଆତେ ଜୁତି ଦେଲେ ତୁଇ ଚାଲି ନି ପାରେ ବୋଲଛୁ ନା? ମୋର୍ ଘାଟି। ହାଁ? ଓଏ ବଏରା। ହଏ ଗା, ମୁଇଁ ଜାନୁଛେଁ, ତୋର୍ ଗୋଡ଼ ଟିକେ ଏନ୍ତି କରସୁ କି ନି। ହେ ଢେଲ ପଖାନ ଉତର ଗଲେ ନି, ତୁଇ ନି ପାରୁ ଗା। ହଏ, ମୁଇଁ ଜାନୁଛେଁ। ଆଚ୍ଛା, ଆଚ୍ଛା ବେଟା। ହାଁ? ବଏରା, ଇ ଆଟେ କାଁ ଜୁତବାର, ମୁଇଁ ଜୁତଲା ଆଟେ କାଁ ଚାଲି ଯିମି ରେ? ପୁଡ଼ିଆ। କାଁ ବୋଲଛୁ? ଇ ଜୁତଲା ଆଟେ କାଁ କର ଚାଲମି ଆରେ, ଆଟେ କାଁ କର ଜୁତବା? ଓହୋ, ତୁଇ, ମୁଇଁ ଜାନୁଛେଁ, ତୋର ଗୋଡ଼ ହେନ୍ତିଟା ଯେ, ମୁଇଁ ଜାନୁଛେଁ। ହଁ, ଶଲା ଭଏରା, ମୋର୍ ଗୋଡ଼ ଦିଶଲା ତୋକେ, ମୋର୍ ଛୋଟାଟା ଯେ। ଆର୍ ତୁଇ ଶଲା ଭଏରା ଶୁନା ନାଇଁ ପାଇବାର ଯେ କେନ୍ତା ବେ? ତୁଇ ମୋର୍ ଗୁଏଲ ଦଉଛୁ କାଏଁ? ନାଇଁ। ହାଁ? ଦଉଛୁ? ନାଇଁ। ଶାଗ୍ ନେବୁ କାଁ? ଆମ ଘରୁନ୍ ମାଖନ୍ ରାନ୍ଧିଛୁଁ। ହେନ୍ତି ବଲ୍ ଯେ ତୁଇ ମକେ ହେନ୍ତି ବୋଲିକରି ଲମେ ଆନଲୁ ହୋ ତୁଇ ଇଟା? ଆରେ ୟାର୍, ତୋକେ ହଗି ଯଉଁ ବଇନି ଦୁଇ। ଦୁଇ ଯଉଁ ବଇନି, ଦୁଇ। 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 ବେଲେ ଝାଡ଼ା। ଓହୋ। ଶଲା ଭଏରା, ତୋକେ ଦେମି କାଁ? ଶଲା ଜୁତେ ନଉଛେ ଆଟକେ ମକେ। ଇଉନି ଗୋ ବୁଆ। କହୁଛୁ କାଁ? ନେ, ତୁଇ ଚା, ତୁଇ ଚାଲ୍, ଚାଲ୍। ତାର୍ ତାର୍ ରଡ଼ି ଦଉଛେ ସେ। ମାନେ ମକେ ଭଏରା ବୋଲଛେ ଆରୁ। ଶୁନବାର୍ ନି ନା ସେ ତାର୍ ତାର୍ କୁରକୁରି ଦଉଛେ ଯେ ମହା ମୁସ୍କିଲଟା ଗୁଟେ ହେ। ଜୁଆର ଗୋ ବୁଆ। ଇଥିର୍ ଲାଗି ତ କହେସନ୍ ଲୋକ୍ ମାନେ, ବୁଟା ତ ବୁଟା, ବାଢ଼ୁନ୍ ବୁଟା, ବୁଟାର୍ ତଲେ ଖନ୍ଦନି, ଆର୍ ଇ ବାହଲେ ଆସିକରି ଭଏରା ସଙ୍ଗେ ଫସନି।